መጽሐፈ ነገሥት ቀዳማዊ ምዕራፍ 2። ወጸለየት ሐና ወትቤ፦ ጸንዐ ልብየ በእግዚአብሔር ወተለዐለ ቀርንየ በአምላኪየ ወመድኃኒየ። ወርኅበ አፉየ ዲበ ጸላእትየ ወተፈሣሕኩ በፍርቃንከ። እስመ አልቦ ቅዱስ ከመ እግዚአብሔር ወአልቦ ጻድቅ ከመ አምላክነ። ወአልቦ ቅዱስ ዘእንበሌከ እግዚኦ። ኢትትመክሑ ወኢትንብቡ ዐቢያተ ወኢይፃእ ዐቢይ ነገር እምአፉክሙ። እስመ እግዚአብሔር አምላክ ማእምር ውእቱ ወእግዚአብሔር ያስተዴሉ መንበሮ። ወአድከመ ቀስተ ኃያላን ወአቅነቶሙ ኃይለ ለድኩማን። ጽጉባነ እክል ኀጡ ወርኁባን ጸግቡ። እስመ መካን ወለደት ሰብዐተ ወእንተሰ ብዙኅ ባቲ ስእነት ወሊደ። እግዚአብሔር ይቀትል ወያሐዩ ያወርድሂ ውስተ ሲኦል ወያዐርግ። እግዚአብሔር ያነዲ ወያብዕል ያቴሕት ወያሌዕል። ዘያነሥኦ እምድር ለነዳይ ወያሌዕሎ እመሬት ለምስኪን። ከመ ያንብሮ ምስለ ዐበይተ ሕዝቡ ወያወርሶ መንበረ ክብር። ወይሁቦ ጸሎቶ ለዘጸለየ ወባረከ ዓመተ ጻድቃኑ። እስመ ኢኮነ ጽኑዐ ኃይለ ሰብእ እግዚአብሔር ያደክሞሙ ለጸሩ። እግዚአብሔር ባሕቲቱ ቅዱስ። ኢይትመካሕ ጠቢብ በጥበቡ ኢይትመካሕ ኃያል በኃይሉ ኢይትመካሕ ባዕል በብዕሉ። አላ በዝንቱ ለይትመካሕ ዘይትሜካሕ ለብዉ ወአእምርዎ ለእግዚአብሔር። በገቢረ ፍትሕ ወርትዕ ማእከለ ምድር። እግዚአብሔር ዐርገ ውስተ ሰማያት አንጐድጐደ ወውእቱ ጻድቅ ይኴንን እስከ አጽናፈ ምድር። ወይሁቦሙ ኃይለ ለነገሥትነ ወያሌዕል ቀርነ መሲሑ። ወኀደግዎ ህየ ለሕፃን ቅድመ እግዚአብሔር ወአተዉ ውስተ ቤቶሙ አርማቴም። ወሕፃንሰ ነበረ ይትለአክ ቅድመ እግዚአብሔር ወቅድመ ኤሊ ካህን። ወደቂቀ ኤሊሰ ካህን እኩያን እሙንቱ ወኢያአምርዎ ለእግዚአብሔር ወኢሕገ ካህን ዘእምኀበ ኵሉ ሕዝብ እለ ይሠውዑ። ወኵሉ ሕዝብ ጊዜ ይሠውዑ መሥዋዕተ ይመጽእ ወልደ ካህን ሶበ ያበስሉ ሥጋ ወያመጽእ መኆስሰ ምስሌሁ ወይወድዮ ውስተ ጽህርት ወእመኒ ውስተ ዐቢይ ጽህርት ወእመኒ ውስተ መቅጹት። ወኵሎ ዘአውፅአ ውእቱ መኆስስ ይነሥእ ሎቱ ካህን። ወከማሁ ይገብሩ ለኵሉ እስራኤል እለ ይመጽኡ ይሡዑ ለእግዚአብሔር በሴሎም። ወዘእንበለ ይጢስ ስብሕ ይመጽእ ወልደ ካህን ወይብሎ ለውእቱ ብእሲ ዘይሠውዕ ሀበኒ ሥጋ ዘእጠብሶ ለካህን ወኢይነሥእ እምኀቤከ ብሱለ እምውስተ ጽህርት። ወይቤሎ ዝክቱ ብእሲ ዘይሠውዕ ኅድግ ይጢስ ምዕረ ይቅድም ስብሐ ዘበሕጉ ወይንሣእ ለከ እምኵሉ ዘፈተወት ነፍስከ። ወይቤሎ አልቦ ይእዜ ሀበኒ ወእመ አኮሰ እነሥአከ ወአሐይደከ። ወኮነት ዛቲ ኃጢአቶሙ ለእሙንቱ ደቂቀ ኤሊ ቅድመ እግዚአብሔር ዐባየ ጥቀ እስመ አበሱ ላዕለ መሥዋዕተ እግዚአብሔር። ወሳሙኤልሰ ሀለወ ቅድመ እግዚአብሔር ይትለአክ ወወሬዛ ውእቱ ወይቀንት ኤፉደ ወልብሰ ዐጽፍ። ገብረት ሎቱ እሙ ንኡሰ አመ ናእሱ ወትወስድ ሎቱ አመ መዋዕለ ተዐርግ ምስለ ምታ ከመ ይሡዑ መሥዋዕተ ዘለለ መዋዕል። ወባረኮሙ ኤሊ ለሕልቃና ወለብእሲቱ ወይቤሎ ለሕልቃና ለይዕሲከ እግዚአብሔር ዘርአ እምዛቲ ብእሲት ህየንተ ዝንቱ ሕፃን ዘአባይኮ ለእግዚአብሔር። ተመይጡ ወአተዉ ውስተ ብሔሮሙ። ወሐወጻ እግዚአብሔር ለሐና ወወለደት ዓዲ ሠለስተ ደቂቀ ወክልኤተ አዋልደ። ወዐብየ ዝንቱ ወልድ ሳሙኤል ቅድመ እግዚአብሔር። ወኤሊሰ ልህቀ ጥቀ ወሰምዐ ዘከመ ይሬስይዎሙ ደቂቁ ለደቂቀ እስራኤል ወዘከመ ይሰክቡ ምስለ አንስት እለ ይቀውማ ኀበ ኆኅት ዘደብተራ ስምዕ። ወይቤሎሙ ለምንት ትገብሩ ዘንተ ነገረ ዘአነ እሰምዕ በኀበ ኵሉ ሕዝበ እግዚአብሔር? እንቢክሙ ደቂቅየ እንቢክሙ እስመ ኢኮነ ሠናየ ዝንቱ ነገር ዘአነ እሰምዕ። ኢትክልእዎሙ ለሕዝብ ተቀንዮ ለእግዚአብሔር። ወእመቦ ዘአበሰ አሐዱ ብእሲ ላዕለ ካልኡ ብእሲ ወገብረ ኃጢአተ ይጼልዩ ሎቱ ኀበ እግዚአብሔር። ወእመሰ ላዕለ እግዚአብሔር ዐመፃ አምላኩ። አበሰ ኀበ መኑ ይጼልዩ ሎቱ ወአበዩ ሰሚዖተ ቃለ እግዚአብሔር ወቃለ አቡሆሙ። እስመ ፈቂደ ፈቀደ እግዚአብሔር ያማስኖሙ። ወዝክቱሰ ወልድ ሳሙኤል ልህቀ ወየሐውር በሠናይ ቅድመ እግዚአብሔር ወቅድመ ሰብእ። ወመጽአ ብእሴ እግዚአብሔር ኀበ ኤሊ ወይቤሎ ከመዝ ይቤ እግዚአብሔር አስተርእዮ አስተርአይኩ ለቤተ አቡከ እንዘ ሀለዉ ውስተ ምድረ ግብፅ እንዘ አግብርቲሁ እሙንቱ ለፈርዖን ወኀረይክዎ ለቤተ አቡከ እምኵሉ ቤተ እስራኤል ከመ ይኩኑኒ ካህናተ ወያዕርጉ መሥዋዕተ ውስተ ምሥዋዕየ ወይዕጥኑ ዕጣነ ወይጹሩ ኤፉደ። ወወሀብክዎ ለቤተ አቡከ ኵሎ ዘበእሳት ይትገበር ዘእምኀበ ደቂቀ እስራኤል። ወለምንት በእኪት ዓይን ነጸርከ ላዕለ መሥዋዕትየ ወላዕለ ዕጣንየ ወአብደርከ ደቂቀከ እምኔየ በእንተ በረከት ቀዳሚ ኵሉ መሥዋዕቶሙ ለእግዚአብሔር ዘበቅድሜየ። ወበእንተ ዝንቱ ከመዝ ይቤ እግዚአብሔር አምላከ እስራኤል እቤ ከመ ቤትከ ወቤተ አቡከ ትከብሩ ቅድሜየ ለዓለም። ወይእዜሰ ይቤ እግዚአብሔር ሐሰ ሊተ ዳእሙ ለእለ አክበሩኒ አከብሮሙ ወለዘኒ አስተሐቀሩኒ አስተሐቅሮሙ። ወናሁ ይመጽእ መዋዕል ወእሴርዎሙ ለዘርእከ ወለዘርአ ቤተ አቡከ ወኢይትረከብ ለከ በውስተ ቤትከ ልሂቅ በኵሉ መዋዕል። ወኢይስዕር ብእሴ እምነ መሥዋዕትየ ዘይፌጽም በአዕይንቲሁ ወይጽሕቅ በነፍሱ። ወኵሎሙ እለ ተርፉ እምነ ቤትከ ይወድቁ በኵናተ ዕደው። ወዝንቱ ውእቱ ተአምር ለከ ዘይመጽእ ላዕለ ክልኤሆሙ ደቂቅከ አፍኒን ወፊንሐስ ክልኤሆሙ ይመውቱ በኵናት በአሐቲ ዕለት። ወአቀውም ሊተ ካህነ ምእመነ ዘይገብር ኵሎ ዘውስተ ልብየ ወዘውስተ ነፍስየ ወአሐንጽ ሎቱ ቤተ ምእመነ ወየሐውር ቅድመ መሲሕየ በኵሉ መዋዕል። ወእለ ተርፉ እምነ ቤትከ ይመጽኡ ወይሰግዱ ሎቱ ለብሩር አቦሊ ወለፍተ ኅብስት ወይብልዎ ግድፈነ ኀበ እምካህናቲከ ኀበ ንበልዕ እክለ።